มาเลยไปท้องแล้วล่ะนี่ไม่ท้องไม่ท้องอ่ะมึงไม่มาล่ะมึงมานั่งไม่ใช่หลายจ้ะมั้ยอ๋อกูอารมณ์ว่าจ้าเนี่ยก็บันนี่เลยมึงอารมณ์จ้าเนี่ยก็คนนั้นเนี่ยแล้วแปลว่าสักทีนึงอ่ะตัวอยู่อายุกันนิดนึงไปแล้วค่ะจ้ะแล้วคนนั้นเนี่ยบอกทําไมบาปมาเลยตัวท้องเท่าไหร่กันมาโอ้เต็มไปฉะเต็มไปเท่าได้งาค่ะโอเคนี่มาเลยกูไอ้ท้องนั้นมากูเค้ายังไงทีนี้ ท้องได้มาโน่မျိုးသမီးတွေပါတော့ဒီမှာမရှိဘူးเนาะနိုင်ငံရေးနဲ့ပတ်သက်တာဘောเนาะအဲရောက်ကြလေးနဲ့မှာမူတည်တာဒီကနိုင်ငံဆိုင်နိုင်ငံဒီနိုင်ငံတော့ဒီအားလုံးမှာကြောက်အခုท้องเลื้อๆချင်းဒီမှာလေးစိတ်ခံစားမှုတွေလည်းပြောပြရအောင်အမှန်တိုင်းပြောရင်တော့ဘယ်လိုပြောမလဲပြောလို့ပြောတာပေါ့เนาะဒါပေမဲ့ဦးသိန်းတော့မဟုတ်ဘူးမိသားစုနဲ့တွေ့တဲ့အခါကျမှပြောပြရတယ်ဒါမှအခုဒီမှာလေးလွတ်လွတ်ချင်းအခုကတော့တဲ့ပေါ်ဒီမှာလေးဘယ်လိုခံစားရလဲဒီမှာဘယ်မှာအရင်ကတည်းကအခုလိုမျိုးလိုလိုအားလုံးကဝိုင်းပြီးကြိုးစားနေတာပေါ့ဘယ်လိုခံစားရလဲโอเคနုနုအခုအပြင်ရောက်ပြီးခဲ့အချိန်မှာဒီမှာလေးဘယ်လိုဆက်သွားမယ်ဆိုတာဒီရွယ်ချက်လေးပြောပြပေးပါဦးဆက်သွားမယ်ဆိုတော့ဘာပြောဒီလိုတွေမဆက်လို့ရမှာပါ